ምን አስመራ ጀህት ምፍጋር ጸሓይ እብላ ጣፍሐት ገበይ ቅጥራን 16 ኪሎ ሜትር እንደ ሄረርካ ሰይድቺ ክም በጽሐካ ጀህት ድማን እብላ መዳንን ወአጻድፍ ሐድ 6 ኪሎ ሜትር ክምሰል ደነንካ ድማን ወድገለብ ለትፈናተ ቀወሺ እንደ ተአትናጽር ድገ እብ መድረሰቱ፣ ዕያደቱ፣ እዳረቱ ወድካን ዐወል ራትዕ በህለት ድካን ሕድሪ እት ኦሮ ባካት ለንዱቅ ዲቡ ትረክብ። እሊ ድገ እሊ ግልዕቱ። መርከዝ እዳረት ናይ 13 ለገብአ ዐዶታት ሰበት ገብአ ህዬ እዳረት ደዋይሕ ግልዕ ልትበህል። እሊ ደዋይሕ እሊ መንበረቱ ወይነ ምን ገብእ በርዱ ገሌ አብ ሻለት ንዋይ ነብር፣ ገሌ አብ ርዕዮ ነብር፣ ገሌ ሑዳማ ህይ አብ ሐርስ ጀራዲን እብ ነብር፣ ገሌማ ህይ ምን እለ አስመራ እንደ ጌሳ ተሳደፈይ ሸቁል እንደ ሸቃ አቴ። እዳረት ደዋይሕ ግልዕ እት አቅሊም ምግብ ለህሌት ምስል እዳረት ምዴርየት ጋላ ነፍሒ ለትትከምከም ተ። ኩሉ አወል OPD ናይ ዐባይ ወነኣይሽ ህላና። ካልኣይት ናይ ክታበት ናይ EPI እምቡል ህላና ክታበት ተጥዒም ባዕናዊ። ወሳልሰይት ክና ድሬሲን ወኢንጀክሽን ህላ ዓመት ለበለት አይ ሓጀት ለመጽኤከ ዝውጥ ለመጽኤከ ገሌ ለትሐክም ዲባ ካናት ህላ። እብላመ ህየኒ ናይ መወለዳን ወናይ ክና አመስሌን ረዲባ ካናት ህላና። ሸዐብ ዲንሰር ህላ ለዐዶታት አወል ሑድ ሑድ ንቲባል ተቅሪበን 13 ዐድ ክል በጽሐለ። አዜ ለገሌ ምነ ለዐለ ዲብ አካን ዲብ ካልእ አካን ሰበት ገዐደ ለምከውነታት አካን ዋድያም ህለው ዲብ እሊ ከረ ትኩል ገሌ። አዜ እለን ለብዲር መበል 13 ለዐለ ዳርጋ እንደ ለሐውደ ልትአካከብ ዐለ ለደረጅ ባጽሕ ህለ። ለዲብ ሐንቴሃ ሀለ ቀወሺ እት አድብር ወሳሳት እንዴ ትፈንጠረ፣ ክዳማት እጅትማዕየት እግል ልብጸሐን ውጡያት ኢኮን። ኣብ ብዝሒ ልትረእኳ ንክኒ ምስል ኮሚኒካብል ዲዚዝ ቱ ብዙሕ ከምሰል ፍጋር አበ ከምሰል እሊ ሰዓራት ገሌቱ ለህላ ምኑ ማለ ብተረቱ የን ሽወያ እሊ ኢንፌክሽን ልበሃል ህላ ዩሪናሪ ኢንፌክሽን አዚ ምስል ፍንቱ ኢለ ዲብ አዋልድ አንሳት ለትርእየቱ። መካሪት ወጠቢዐት ለምድር እግል ሐርስ ወብዕድ ወራታት ተጃረት ውጡይ ሰበት ኢኮን፣ ክምላ መስኡል እዳረት ደዋይሕ ግልዕ አሰይድ መሐመድ ስዒድ መሐመድ ለወስፋ መንበረት ሸዐብ ጽንዐት ተ። ዲብ 1997 አሰብዴት። አዜ እተ ወክድ ለሀይ አብ ኦረ ነፈር አሰብዴት ዐለት። ሐቆሁ ሐቆ ዐስር ወገሌ ሰነት የኒ ካልኣይ ነፈር ወሰከው። ላዜ ምን 2009 ምን 2010 የኒ አብ ክልኤ ነፈር አብ ሰለስ ነፈር እንደ ተሸቄ እስክ እሊ ደረጅ ለበጽሐት ዐለት። አዜ ሕነ ዲብ 2011 ዲብ አሰብዴና አቴኮ አንሰር ወ13 አቴኮ ዲብሊ አብ ሰለስ ነፈር ጸንሐተኒ ሳልሳይ። አዜ ምን ዲብ 2016 የኒ ሐታ አባል መጽኤታና አልሙም አርበዕ ጋነ ሌና ብዙሕ ማ ምስላ ብዲር ለዐለዩ ናይ አባላት እዘን እሉ በዝሕ ወስክለ። ከለን ዐዶታት እለን ምነ መትፈንጣረን እት ሕድ እንደ ቀርበያ እግል ልሕደረ፣ ምዴርየት ጋላ ነፍሒ መትከምካም ዐዶታት ክም በርናምጅ እንደ ጸብጠቶ ትከድም ህሌት። ፈድላ ገብአ ጅህድ ለእት 13 አካን ፍንጡራት ለዐለያ ቀወሺ ዲብ 10 ክቲ በህላት ሀለያ። ክነ ኤመርጀንሲ መጽአያነ ምን ገብእ ውጽዓት ገለቲ ኮኒ፣ ብዙሕ ይመጽአናኒ። ሐቴ ለአሀም ሺ ጸገም ለዐለት ወለ መሳክቦም ረይም ሰበት ገብአ፣ በሐረ አደብርቱ ወአሚ እንደ ረፍዐው ቱ ለመጽኦ። አዜ ለርፋዕ የምክን አዳም ልስኑ የምር ወለ ማዕርፍ፣ እግል ልምጽኡነ ኢቀድሮኒ። ላኪን ክን ኢመርጀንሲ፣ ሐቆ ወሊድ ፕላሰንታ ሐቆ ልወደ ዲበን። ለእም ሐቆ ፈጊራ ቤት። እም ፈጊር ሐቆ ቤት። ካልአይት መራመ ወጸዓት ምን ገብእ ለመጽአነ ዐለያ ወለወዴና እግለን። ከምና ወብላ ማእዳም እንዳ ዐላ ለሰተ ምና፣ እብ ሰንኩ ዲብ ለየትሐዘ ፍጋር ዲብ አቱ። አዜ እብ በዝሑ መረት፣ ፍጋር ቱ ለእግል ካየት ለዲብሊ። ፍጋር ብዙሕ። አበ። አዜ ወበዝሑመ ሰሩመ ለህላ፣ ከምሰል ዩሪናሪ ኢንፌክሽን ብለክን ዐልኮ፣ እምን ናይ ስርዓት ሸን። አበ። ከምኡታት ህላ። ላኪን፣ አዜ ሚቱ፣ እሊ ለፍገሪት ለንርአ ዲቡ፣ የምክን ዲብ ሐቴ ሰማን 10 ገሌ ሐቆ መጽአውነ፣ እትለ ሰማን እለ ክልኤ መጽአውነ እንዴ ቤልና፣ እግሎም ንከታተል። አውመ ዲለ ሰማን እለ ማ ዓይነት ሕማም ቱ፣ ረቅም ውሱክ ለህላ፣ ዕልብ ውሱክ ለህላ። አዜ በለት ሰለስ አርበዕ ገሌ ገው ምን ገብእ፣ ደሐን እስከ ማእከላይ ቱ ትብሉ። ላኪን ይበጥር ምኑኒ። ምወደ እቡ ሸርሕ ተሂቦም፣ ተዘካክሮም፣ ክነ ሀላ፣ ክነ ሀላ፣ ክነ ርኡይ ኢለሞኒ፣ አዜ ክነ፣ ክነ፣ ክነ ግን ኢተብዲና፣ ፍንቱይ ናይ ፍጋር፣ ማይ ጽሩይ፣ ማይ ጽሩይ ክልስተ ብዲቡ፣ ሕማይ ምን ናይ ዒለ ከም ኣምጺእካ፣ ወዲ ቤት እፍልሕ እናበልካ፣ ክልሲቶ ትናፋዕ ብዲብካ፣ ካልኣይት፣ የምክን ፍጋር ዲብ ኦሮ ነፈር ለምገብ ዲብ ለዓይለት፣ ዶል ለግለ ፈግር እዲወ ማይ መሳም ነንድፍ። እዚ ኦመ እም ገጽ ጸብጠላ ምን ገብእ ልፍጋር እሊ፣ ሐታ ላንሸኤቶ ናብራ ዲብ ለጀኒት ስበት ክትዕየ ቀድር፣ ጀኒት ከም በልዓዮ ፍጋር ግለ ዕደ ዲቦም ቀድር፣ ክብል ለአምር እሊ፣ ብዙሕ መሻክል ግል ምጸ ሰበት ቀድር፣ ክነ ክነ እንደ ወዴነ፣ ግንዳፍዕ ብዲብና እንደ ቤና ዶል መዘኻኸሪ ወደግሮም፣ ተቅሪበን ተሰማን ለሃ ሐቶ ዶል ትፈታክ። አበ። በለት ብዙሕ ቀደም ላመ ነደርሶ መዓና፣ ብዕድ ቤት ሓጃት ነደርሶ መዓና፣ ክኒ ናይ ቀረ ሕማም ሽረኮ ገለ መጽእ ዐላ። ከምኡ ድሩስ ነህይቦ መዓና። ላኪን ለሸዐብ ሐቶ ዶል እግለ ተአስእሉ ጠዋል ናቅሕ ነጋጸርና ይኮኒ፣ መዘካከሪ ጠዋል ልጠቀስ በ። አይወ፣ ለእስማይና ለዓዶታት ቆቋሕ፣ ትኹል፣ ሽቆት፣ ዐድ ክብት፣ ዐድ ሹም፣ ዐድ ጨልጌ፣ ዐድ ሼክ አቡበከር፣ ዐድ ሙሰ፣ ሐድ 10 ገብአ ኩለን 10 ዐዶታት ቶም። አየ፣ እዚ ለሬመት፣ ትኹል ወብሊ ሽቆት፣ ዐድ ሙሰ፣ ዐድ ሼክ አቡበከር ለሬመ በህላተን ወግሬተት ልቡላመ ብሊ ገበይ ሸይደሺ ለህሌት። ሐቴ ምነ ክዳማት እጅትማዕየት ለተሀይብ ዔማት ዕልም ላታ መአንብታይት ወምግባይት ደረጀት ግልዕ ታ። ስካን እዳረት ደዋይሕ ግልዕ ዝያድ 70 ምን ምእት ህግያሆም ትግረ ሰበት ገብአት፣ ለመድረሰት እብ ህግያ እም ተአደርስ። እትሊ ናይ 20 ሰነት ዕምራ ህዬ፣ እክለ ሰብአ ለልሐዝዮ ምን ኢገብአመ፣ እግል ደረጀት መአንብታይት ለከፉ ዲበ ለደርሰው፣ ከምህሮሆም እንደ አትመመው ዲበ ለደርሶ ለህለው መደርሲን ውላድ ለዐድ እግል ትርከብ ቃድረት ህሌት። ደረጀት ምህሮሆም እንደ ትወቀለት፣ ዲብ ምግባይት ደረጀት እግል ልሕለፎ ህዬ፣ እት ከረም ኮርሳት ዲብ ነስኡ ክምሰል ለዐቡ እግል ልግባእ እት ጸገም ቶም ለህለው። እሊ ተቅሪበን እግል እሊቱ፣ እግል ክኒ ማልኑትሪሽን ልበሀል እለ ዐጸቦ ለአሳድፈዮም አጀኒት። አበ፣ ሕደት ነብረ እለ ኩል ሓጀት። አዜ እሎም እግሎም ትርከብ ዲለ ለኢመጽኡከ ዲብ ቤት ለልሰተሮ አንፋር ህለው ኢኮን፣ እሎም እግል ንርከብ ደብር ደብር እንፈክር አው ዐድ ዐድ እንደ ጌስነ እግሎም ንከታተል። አዜ ቅያስ ከም ለንፋር ህለውና ክኒ ዐጸቦ ለአጸቅዐው ያኒ ሪፖርቲ እበ ለሸቄናሁ ገበይ ሪፖርት ህዬ ነመሐላልፍ። ወቅድረት ላቡ አላፍ እንደ ደፍዐ እብ ዐረብየት እጃር አስመራ ረፍዕ። ምን በዲረን እት እስብዳልየት እግል ልውለዳ ክምሰል በን ለትሐበረ ህዬ፣ እግለን ወእግል መትጸገዓየን ለረይሕ ምንመ ኢገብእ፣ አስክ ልትካለሳ ዲብ አስመራ እት አዳመን እንደ ትጸገዐያ ጸንሐ። መጽንሒ ዐመሲ ወዐረብየት እስዓፍ ረክበው ምን ገብእ፣ እት ሰላመት ወላዳት ሐቴ ለተፈርህ አለቡ ቶም እንደ ቤለው ለለአምኖ ነርሳት እብራሂም ሕመድ ወቤሉል እድሪስ። ለድራሰት ነህይብ ላኪን ክናዘ ቪታሚን ኤ ገአ ምን ገብእ ክታብ ነህይብ። ምስዮማ እዚ ዲብ ለሐልፈ ለወክድ የነማ ዐላና ክኒ ኣብ ሕማም ቲቢ ቤቶም ዲብ ለከዘኑ አንፋር ከእግል ዓይለት ምሉእ ለለክም ሕማም ሐቆ ሰበት እለ አዜ ክኒ ወፍሪ ኒደ በሃልና ወወፍሪ አልሙም ወዴና ምስል ለናይ ዞባ ማእከል ምስዮም እንደፋሃምና ክነ ክነ ግን ኒዴቱ ከም በሃልና ሰኒ ቤለ ወቶም ከዓኒ ወዓድ ዓድ ነጌስና ለህለው ክኒ ምን ሰለስተ ሰማን ወለዓል ስዕለት ለርአ ዲቦም ዲብ ቤቶም ጉስያም ለህለው ሐኪም ለጌሶ እቡ ገለቱ ከምሁታት አንፋር እንደ እሌሌና እንደ እሌሌና መዝገብናሆም ወዲብ ለምጽናና ኩለ ለዓድ ለ13 ዐድ ለቤና ኩለ እንደ ደወርና ዲበ በለቱ። አዜ መጸው ወስማታ ነታ አዜ፣ ሌላ አታው ነሶ ወገለ ምዞባ እንዳ መጸው ወጌሶ እቡ ፈገሪት ላኪን አበዘ ግልምጻና እንታከሌና ክኒታት፣ ሽቁል እንሸቀሌና በለቱ። እት ሰነት 1977 ክድመታ ለአንበተት ክሊኒክ ግልዕ ክዳማታ ምስል ወሰኮት ሸዐብ ወመጣልብ ክድመት ወራታታ ዲብ ፋይሕ እግል ሊጊስ ላዝም ቱ። እትለ መደት እላ አርበዕ ሐካይም ሀለው እላ። እት ክሊኒክ ለመጽኦም ሕሙም ሌጠ ኢኮን ለልትከበቶ። ለምን ሕድ ረዪም ለህለ ዐዶታት እተ አካናቱ እንደ ጌሰዎመ ለዐሎሞ። ቅድረት ጊሰት ገበይ ለአለቡ ክም ዐቢ ዐምሳት ወእማት አጀኒት ነኣይሽ ከሽፍ ወዱ ዲቦም ወእት ምን ቅድረቶም ወለዐል ለገብአ ህዬ አስመረ ክም ለሐልፍ ወዱ። እትለ መደት እላ ውዛረት ዓፍየት ለገብአት ዐምሳት ዲብ ዕያደት እብ በዐል ምህነት ዓፍየት እግል ትውለድ ቱ ትሸቅል ህሌት። ላመ ሸዐብ እላ እግል መስለሐቱ ክምሰልተ ለአምር። አንፋር ዕያደት ግልዕ ላኪን እላ እት ዐመል እግል ኢለአውዑላ ክልኤ ሰበር ከረዓሆም። እብ እንክር ለዕያደቶም ጸባብ ተ። እበ ካልእመ ለዐዶታት ምን ሕድ ረዪም ሰበት ገብአ መሐጽ ለህረሰት ዕያደት እግል ቲጊስ ቅድረት አለባ። እት ቤት እንደ ወልደያ ምን ቅድረተን ወለዐል ለገብእ እንደ ትረፈዐያ መጽአ። ምኑመ ዐረብየት እስዓፍ በህለት አምቡላንስ ሰበት ኢሀሌት እንደ ትረፈዐት ሐተ ዐምሳት እት ለዐባይ ጽርግያ አስመረ ባጽዕ እንደ ፈግረው እባ ደለ ሐልፋ በዐል መንኪነት እንደ ረምቀው ለአበጽሕዋ። ወቅድረት ላቡ አላፍ እንደ ደፍዐ እብ ዐረብየት እጃር ዲብ አክር አና ምን ወቤልኩ፣ አወል አወል ጸገም ናይ እሊ ጽበት ናይ ቤት ዲብና፣ እሊ፣ ገለ ሓጀት እግል ልግባእ እግሉ፣ አነ ወትወሴኮ ግኒ እላ መደበር እላ ምስላ ርሕቀት ናይ ካልእ አካል ናይ ከረ ሆስፒታላት ወገለ ትርኢ እንደ ሌከ፣ ናይ ከረ ምን ለሪፈር ቤልካ ምን ገብእ አስመራቱ አው መየኒ ክነ ስፈ መየኒ ከረ ነፋሲት ግንዳዕ ለበሾ መየን ለው። አዜ ዲለ ዲብ ሬካ ምን ገብእ ክነ ናይ ለነሰክብ ዲብ አካን ምን እንረክብ። ከም ለገለ ቤልኮኩም ጸገም ናይ መወለዳን ካልእ ሰበት ብዲብና ክላሳት ዲብ ካልእ ቤት መድረሰት ግንርከብ እግል ሑድ ወክድ ቱ። እግል መጻኢ ላኪን ናይና አካናት ነብሀለ ቤት ምን ንሸቀቅና እግል ዐምሳት እንደ መጸት እግል ሕረስ ለትትጸበር ዲብ አካን ወሐርመ ሐቆ ሐርሰት ሐቆ 6 ሰዓት ምሴከ ላዝም ትጸንሕ ኢኮን። አዜ እግለ 6 ሰዓት ለጸንሕ ዲባ ክላስ ምን እንረክብኩም ሰና ዐለ። ኦመ ሕሙም እንደ መጽኤከ ናሕል አው አይ ብላይ እንደ ተሸቃልከ ዲቡ ለልውዕል ዲበ አካን ኩነታቱ እንደ ተአመረ ክልኤ ሰለስ ዮም ለጸንሕ ሐቆሁ ምን ሐይ ግሩም ወምን ተረድመ ዲብ ሪፈር ግትበሉ አካን መጸበሪት መ ምን ጸንሕና፣ በለት ሜዲካል ዋርድ በለቱ ከምኡ ምን ጸንሕና ሰና ዐለ። እሊ ላኪን ንቁስ ሰበት ህላና እልን ሕኩመት ገሌ ሐል ግቲ ደግላ እንሻላ ንታቄ። እትሊ ብዙሕ መሻክል ሀለ። እዘ ላኪን እሊ መሻክል እሊ እግል ልትሐለል ብዙሕ ጻዕር ጋብእ ሀላ፣ ምስል ወዛረት ምስተሽፋ ናይ ንኡስ ዞባ ጋላ ነፍሒ መስኡል ናይ ምስተሽፋ ማጽእ ዐለ እትሊ፣ ወዚ በርዱ እሊ ናይ መወልዳን እግል ልግባእ ዱሉይ ሀላ አካን። ተሓቲት ናይ መድረሰት ግልዕ ሙዲራ እስታዝ መሐመድ ሕመድ ሼኽ ጋንዕ ላቱ። አፍሱላ ብዙሕ ናይ ነዳፈት ክድመታመ ዋፍየት ተ። 4 ኪሎ ሜትር ለገብአ ህለየ በህለ። ዘለ ደረሰ ምን ገበይ ሳዐት ለመጽኡመ ህለው በህለ። እት ካልእ ደረጀት ምን ትትወቀልመ መሕገዝ መምህረት ለሰረረተ ግድዓት ብዕደት አለባ። ሰእየትመ ራክበት ዐለት። ውዛረት ተዕሊም አቅሊም ምግብ ለከፍ ደረሰ ሓለፈት ምን ገብእ፣ እት ካልእ ደረጀት እግል ትትወቀል ክምሰልቱ እትስኢተ ዐለት። ቀደም ክልኤ ሰነት ዲብ ሰነት ድራሰት 2015 2016 እት እምትሓን ሳምናይ ፈስል 67 ምን ምእት ምን ደረሳሀ ሑሉፍት ዐለት። ሰበት እሊ ለቆል እግል ልትመም እላ ዲብ ትስኤ ለሐልፈት ሰነት ድራሰት 10 ምን ምእት ምን ደረሳሀ ሌጠ ሰበት ሐልፈው ለዐሸሞም እት ቅሩባት እግል ልትመም ቃድር ይሀላ። እንዴ ሰዓት ነጌሰው እንሰር ለደርሶመ ህለው በህለቱ፣ ካሰተን ምስል እላመ፣ ምስል ለመድረሰት እለ፣ ከም ፊዲን ስኩል ዲብ ትኩል ለገበይ 4 ኪሎ ሜትር እምብለ ሌነ፣ ዲብ ትኩል ፊዲን ስኩል ህሌት ግነ በህለት። አወላይ ወካልኣይ ሌጠ ትደርስ። ለጀኒት ዕቤ ከም ቤለው ሄነ እንሰር ዲብነ እግል ልምጽኦ ለገበይ ሰዓት ሒለት አይ ከም ረክበው እግል ልምጽኦ እንደ ቤና። ለው ፍታሕ ለው ገብአት ግናተ በህለተተ። ለመድረሰት ሐተ ምን ካሳሃ እት ደረጀት ለአብጸሐተን አዋልድ ሰኒ ሕዳተን። እትለ መድረሰት ግልዕ ሐተ መዐልመት ሌጠ ህሌት። ለአዋልድ ንየት ተዕሊም ምን ሐግለያ ኢኮን፣ መሕገዝ ምን ሀላተን ሌጣቱ። ለመሕገዝ እት በነንመ ምን ኢገብእ እግለን ለተክላ ሰኒ ወአማን ተዐበ። ወእሊ መሕገዝ እሊ እግል ልርተዕ ኢቀድረ ምን ገብእ፣ ሕዱደን ዲብ ሳምናይ እንደ በጥረ ለሕዱድ እንደ ሐልፈያ፣ እት አካን ዕልም ወምህነት ለእንርእየን አዋልድ እብ አጫብዕ ለተዐለባ እግል ልግበአ ቱ። አይወ፣ ለብዝሔ ዶል ንርኤ ሄኒ ናይ አዋልድ ዓመተን ከም 483 ህለው ግነ ቤልኮ። ምነ 483፣ 202 ለገብአ ህለየ ማለት አዋልድ አንስ። ከብዓመት ዶል ትርእዩ እት እብትዳእየት እብ ምእተይት ዶል ንርእዩ 46 ለገብእ ምእተይት ጻብጣት ህለየ አዋልድ በህለት። 46 ምን ምእት፣ 46 ምን ምእት ጻብጣት ህለየ። እተ ናይ እብትዳእየት ሄኒ፣ ናይ ምግበይት ደረጀት ሄኒ 31 ምእተይት ህለየ በህለት። ዲብ ምግበይት ደረጀት 31 ምን ምእት ህለየ። ሕዲነ ሀለ ጠብዓን ዲበ ካሰተን ዲብ እሊ ዲበ ናይ ዓመተን ዶል ንርኤ፣ እተ እብትዳእየት በዝሕ ለፐርሰንታይል፣ እተ ናይ ምግበይት ደረጀት ላኪን ሕዲነ ሀለ በህለት። እዘ እግል መሰል ሳምናይ ነሰአነ ምን ገብእ፣ ዲብ ሳምናይ አርበዕ ሌጠ ህለየ በህለት፣ አርበዕ አዋልድ አንሳት ህለየ ዲብ ሳምናይ ፈስል። ለጸገም ሄኒ ሚ ቱ ቤነ ምን ገብእ ሀለ ለጸገም ሳምናይ ከምሰል በጽሐየ፣ ለአዋልድ አንስ አስክ አስመረ ገበይ 3 ሳዐት ውለድ ብርሌ ሄኒ፣ ለዐሪብ ግሉ ፍራሁ ጸገም ሰበት ቱ እሊ። ግለ ዋስለ ኢቀድራኒ ዲብ ሳምናይ ከምሰል በጽሐየ አዋልድ አንስ ናይ አትካረሞት ጸገም ሀለ በህለት። ለሔሳ ግልሚ ምን ታስዓይ እስክ 10ይ አዋልድ አንስ ሳብዓይ ከምሰል በጽሐየ እባህን ሰአን መድረሰት ልትሃደያ ለ። ግልሚ ምራድ እንደበን። ላኪን ምን እለ አስመራ እንደ ጋይሸ ወለት አንስ ሚ ከምሰል ጸገም መጽአ ብዙሕ ሰበት ሀለ ሰበብ። እብል ህዬ ለወለት አንስ እንደ ተዓምጸጸት ትትሃዴ ሰበት ህሌት ንሕና አስክ ለገብእ መድረሰት ምን ትፈተሕ ግና ለአዋልድና ዛት ወኢተህዴናሃ ንሕና ምራድና ለነንፈዕ መንፈዐት ሰበት ርኤና። ይብል መድረሰት ከማን ውላድ ዐድ ወደው ለለምህሮ ሰበት በህላ እንደ ሰአና ምን ካልእ አካን ለመጽአና ይሰአና ልትርእይዎ ሌኩም አድብር። ዲብ እለ ላኪን ዕሉማም ወዳርሳም ወአምራም ዶል እንረክብ ሕና ለዐድና ተክቦ ቤለ። ግልሚ ወለት አንስ ምን ገንዐ ምህር ምን ትብላ ዮም ወለት አንስ አድርስ እንደ ቤልካ ለተአበ የሌትኒ። ኩሉ ኩሉ ግልሚ ፈሃመት ወዳያ። ላኪን ምን እሸ። ሕነ ሰከን ጸገም የአለብናኒ። በስ ሙደርሲን ሌጠ ልትሐዙነ እንዲኮን ናይ ሰከን ጸገም ሰበት የአለብና። ወናይ አፍሱል እሊ ሰበት የአለብና፣ ጸገም ሰበት የአለብና፣ ልትፈታሕ ግና ገለ ነቤል ምምሕዳር ወምስልና ኮሚቴ መድረሰት ምስል ወረገ አተው ወቦ ሄኒ ዮም ዓመት አልምህም ይትፈታሕ እግልኩምኒ፣ ላኪን እግል ሐሬ እብ ብዝሒ ሓለፍኩም ምን ገብእ እግል ለትርኤ እግልኩም ቱ በክት እግል ተህበኩም ቀድር ለልብል እሊ ቱ ለዐለ። ሐቆ ሄነ እተ ናይ ከመ ቤልክያ ዲበ ናይ ከረ ደቀምሐረ ወሊ ዲቡ ፍክረት ሐሰብነ በህለቱ ወዲቡ ቃቱ ዲበ ናይ ሰር ሰነት ይዐሬናኒ። ግልሜ ለተአኸርነ ዲበ ጠለብ ወእሊ እተ ናይ ካልኣይ ሰሜስተር ዲቡ 13 ለገብኦ ኬን ዲቡ ሐልፈው በህለት ዲበ ናይ ደቀምሐረ፣ ዲበ ደቀምሐረ 13 ለገብኦ ዲቡ ሓለፍነ ወባረከለ ፊሆም ከበተውነ በህለት። እዚኦም ሙስተቅበልየን ህታተ ለእምብለ ዲባት ለእመጽእ። ምናተ አስክ ሐል ዳይም ለትረከብ ደረሳሆም ምህሮሆም ለአተላሉ እበ ለትወጤት ገበይ ምን አጥፍሖት ግሱያም ህለው። ለበዝሐ ሸዐብ ዲብ እሊ ግልዕ ለህለ፣ ይምክን 99 ምን ምእት ትግሬ ቱ። ትግሬ ሰበት ቱ ሄነ ሉቀት እም እብትዳእየት ለመአንበተይት እብ ትግሬ ቶም ደርሶ። እለ ሄነ ብዙሕ ፋኢደት ብዲበ ካሰተን ዲበ ምን አወላይ እስክ ሳልሳይ ለህለው ደረሰ ለሉቀት እምበል ትግሬ ብዕድ እግል ልስምዖ ሰበት ኢቀድሮ፣ እበ ሰበት ደርሶ ህለው ፋኢደት ብዲበ በህለት። ላኪን ብዕድ ሉቀት ደረስኮም ምን ገብእ ከረ አወላይ ከመ ማደት ብዕድ ወእተ ከምሰልሁመ ሳብጀክት ሌጠ እንዴ ገብእ ሉቀትመ ብዕድ ሰበት ቱ ክልኤ ደርስ ገብእ አለ በህለት። ተጅወት መድረሰትነ ጠብዓን እለ ህሌት፣ ሕክምና ህሌት። እዘ ሕክምና ሕነ ለምስልነ እብ ሀለዮተ ብዙሕ ነስተፊድ ምኖም በህለት። አዋልድ ሐካይም ሀለያ፣ ከግለ ዕቤ 15 ለሐልፈያ አዋልድ አንሳት እግለን ተውዕያት ለሀይባ፣ እብ ሲዲ እሊ እንደ አምጸእነ ሄነ እንሰር ከህረበት ሰበት ብነ፣ እብ ተልፈዝዮን ለገብአ ጎስጋስ ናይ ውዛረት ሰሐት ወናይ ዓፍየት እግሉ ለሀይባ ለገብአ ደርስ ሄኒ ለሐካይም ሰበት ሰዱነ ዲብ ክእኒ፣ ጸገም ያለብና ንሕና ግን ይበል እንቀድር ግሚ ብኽት በና ዲየ ለሕክምና ጅወትና ህለዮተ ጅወት ዲባ ሕውሽ መድረሰት ሰበት ህሌት በለት። ኣይወ፣ ከመ ቢልኮ ክለ ብንየ ታሕትየት ያለ መድረሰት ካምል በስ ጃምዓት ተይለ ይበል ቀድር ግሚ 24 ሓማም ሀለ ዲብሊ። 24 ለገብእ ሓማማት ሀለ። ናይ ውላድ ወኣዋልድ። ናይ ውላድ ወኣዋልድ በለት። 24 ለገብእ ሀለ። ከለተናን ብዙሕ እግል ረብሸካ ይቀድር ንምትሐት ሐቆት ተንፈሰ። ወምሴ ህዬ ንላ ለጨበል ዲባ መንፍየት እንደ ገብአ ምን ተሐት ፈግር። ከምን ተሐት ህዬ ሕነ እብ ከምሰል ንበል እንዶ ዴነ ንከበቱ። ወላሂ ተቀደም ሰለስተ ሰነት ጋብአታ። ገብእ እንደ ህሌት የኒ ዲብላ ቤት ወዴክዋ ክኒ። ወእሊ እብ ሕበር ከረ ዐሸለ ዲባ እንሸቀያ ሀግሌ። አዘ ለቤት ለሰበት ነው እግል መንፈዓት ክን እግል ድካን ወገለ ጊደ ሐዜኮ ነስአኮ ወእትለውሃ አፍገርኩሃ ወእብ ኖሼ ሸቄኩሃ ዲብ ለውሃ ካን። አዘ መናፍዕተ ማሻአላ ብዙሕ ቱ፣ እንደ ገሴና ብዙሕ ርስሐት ዐላ፣ ብዙሕ ተናን ዐላ፣ ብዙሕ ተቃር ዐላ። ምነ አልሐምዱሊላህ አወል ምን ተቃር ወምን ተናን ወምን ርስሐት ዓረፍና። ካልአይት የኒ ለዕጨይመ ሄነ ለሰርፉ ምኒነ ዐላ አልሐምዱሊላህ እብ ቅያስ ገብአ። ማሕበር ወጠን አዋልድ አንሳት ኤረትርያ አቅሊም ምግብ ምስል ውዛረት ሐርስ እንደ ትሳዳ አውለውየት እግል ብሩር ክል ቤት ክምሰል ረክቦ እግል ሊዴ ልትጻገም ሀላ። አንሳት ለገበዩ እንደ አመረያ ኖሰን እግል ልትከላሁ ተእሂል ሀበየን። ለተዐለመያመ እግል ብዕዳት ዐለመያ። መስኡለት ማሕበር ወጠን አዋልድ አንሳት ኤረትርያ እዳረት ደዋሒ ግልዕ አሰይዳ ዓሻ ዐብደላ ሐቴ ምና ለተዐለመያታ። አይወ፣ አዘ ነሻጣት አዋልድ አንሳት ማሻአላ ነአክበን ወኩሉ አመራያ። ለይአምራ አመራያ በዲርመ ሄሊ ደዋይሕ እሊ ደሐንቱ። ማለት ብዙሕ ለይአምር ትቲበሉ ይቀድር ነአመራያ። ወክምን ናይ ሐማድ እንደ ወዳያ ህየኒ ናይ ሰማን መጋቢት ጠሊተን ሓርዳ እንደ አፋገራያ ወኩሉ ጠሊተን እንደ ሓርዳያ ዲብለ ልተልሃያ ልውዕላ ዲብላ ቤት ተሓቲት ህሌት እግልና ዲቡ። ወማሻላ ነሻጣተን ግሩም አለ። ወከሚሁ ከዛልክ ዲብ ሰነተን ለከፍላሁ ወላ። እዚመ ሄን እግል ስእሊ ወእግል እልም ንቤላያ ሄኒ ለአካያ ዲብና ህላ ንልአክ ዲባ። እዚ መንበረተን ትዕበ ሲንጀር ወቤልኩ አና ሐተ ይንአምር ናይ ሕና ዲብሊ። ሽዋ ሲንጀር ምን ትፋታሕ እግልና አምር ናይ ሲንጀር ምን እንረክብ። ቁጥር ነውሰን ወለሻቅያ ህላ እደ ዲበ ሲንጀር ላኪን ሰዳይት ወረክባያ። ሽዋ እንደ ዳርሳት ሰበት ህላ ለሰዳይት ዲበ ደራሰት የለ ሲንጀር ህቱ ሽዋ መንፈዓት ወረክባ። እትለ ዐድ እሊ መንፈዓት ናይ አዋልድ አንስ ይአለምናን። ከደማት፣ አይወ፣ ምህነት አለምናን፣ ኩሉ ኩሉ አለምናን። ሰበት ጋይ ሽወይ አላማ። ዕጨይ ብዙሕ ይኮን፣ በስ ክን ንኣይሽ ለልሀመጽኦ ክን ለቃቂም ወገለ እንደ አካካብከ በስ ተማም ትሰንክት ብቀድር። ወቅት ከማን ወቅት ብዙሕ ይነስእኒ። አዲግ ትአሊ ወገብእ አዲግ ትሐፍን ወአዲግ ተለካልጀካ። ስለይ መረ ፈርግ ብዲበ። እብ ክሉ እግል ዓፍየት ልግበእ ወእግል ንዳፈት ወእግል አይ ሓጀ። ዕጨይ እግል ኢልስረት አጀኒት ወእት እንቱ አዋልድ እት አረ ዕጨይ እንደ ልትፈረሮ ምን መድረሰት እግል ኢልትዐጠሎ እማት ምን ተዕበት ወተናን እግል ለአባርያ መርሀዮ ካልቀት ለህሌት ሞገጎ አድሐነት ዲብ ግልዕመ አትየት ህሌት። መዐልመት ዘህራ መሐመድ ዐሊ ሐቴ ምን መትነፈዐት ተ። አድሐነት እት ለአለ ሐዜከ እግል ትንደቀ ትቀድር። ቤት ምን ጨብብ ዲብከ ዕዛል እንደ ወዴከ ዲብ ከደን ምን ገብእመ ለወቀያ ክምሰል ኢነቅስ እብ ፍዕል ርእያታ ህሌት። ልትነፈዕ እበ፣ አይወ። መንፈዐተ ለአመረ ወምን አካን ዲብ አካን ወለሐበት አነ ለአካን እለ ሐዝየ ሌኮ ለቤለ እንደ አንከሰያ ክም ተመየ ብዕደት እንደ ሸቃ ንነፈዕ እበ ህለ። ምን ዐድ ከክልኤ መጎጎ ደሐነት ለሸቅየ እንደ በሀልነ ፋገርና በህለቱ ወደረስና ወተዐለምና ወዐድ ዐድ እንደ ነአቴ ህዬ ኩሉ ዲብ ኩሉ ከደማት ሀብና ሸቄና። ከም ሸቄና ህዬ ሐዲስ ሰረን ለለአፋርሳሁ ከለለአፋግራሁ ዐለያ፣ ሰረንመ ለቀይረ ዐለያ፣ ወምን እለ ለአመራያ፣ እንደ አመራያ ምኒነ ለአመራያ፣ ወሕና ምነ ለአምራት እንደ አመርነ፣ ግሩም እንደ ወደያ ሸቅያ። ወላመ ለሐዝየ እንደ አፍረሰያሁ እግልነ ዶል ላከያ፣ ተጃሪብ ናቱ ሐቱ ወቅት ነስእለን ወሸቅያ። ወማሻላ ከደማት ናይ እላ አድሐነት ምን መጽኤት፣ ሕነ እስክ አዜ ተናኒ ርኤና፣ ክቦ ምን እንረክብ፣ ክቦ ሑድ ንምጻእ በልና፣ ክቦ ነኣተ ዲቡ፣ ናይ አጣል ልግባእ፣ ናይ ሐ ልግባእ፣ ወእቡ ለሀላ ጀኒት ለአምጸዩ እቡ ህይ ማሻላ ከደማትና እንወዴ ሀለት። ወላ አኬቴን አሰንያ፣ ክን እግልነ ለላከያ፣ ንሕና ነአስእለን። ላ፣ ላ፣ ወልዋል በስ ለልዓለ ግተአስነ ብዲብካ፣ ለልዓለ ምስል ለመድብእ አስኔካሁ ምን ገብእ፣ በስ ለመድብእ ከሬከ ዲበ ምን ገብእ፣ ወልዋል እግል እተ ዲበ ይቀድርኒ። ወልሐበት እግል ትሽቀበ ቀድር። ናይ ማይ ብዙሕ እለ ህለ። ማይ ትሰአና ሌና፣ ማይና ልርአይኩም ቱ፣ ምን ትስእልዎም አግሩም ዐላ። አስክ ክም ተብዕን እንዳ አተ ዲቦም አጀኒትና ነአፋግሮም እኖም ሕክምና እንዳ ጌስና። አዚ እትለ ናይ ማይ መረ ሽግር ሰበት ሀላ ግና፣ እላ ናይ ማይ ምን ፈትሖ ግና ልሔሰ ዐለ። ተብዕን እንዳ አተ ዲቦም ዛቱ ለአፈግሮም እኖም ሕክምና እንዳ ጌሶም። እሊ ብእቱ፣ ዐላቅቱ ብእቱ። አዘ ለዐላቅቱ ሰበት ብእቱ፣ ንሕና እላ ማይ ምን ተእሰኑ ግና ልሔሰት ዐለ። ዲብለ እዳረት ደዋሒ ኦሮ ምነ ሸዐብ ድዩር ለሀላ ሐል ሻፍግ ወዳይም ለልታኬ መሕገዝ ማይ ቱ። ስካን ግልዕ ዔማት ማዮም ረዪም ቱ ሌጠ ኢኮን። ነዳፈቱመ ብዙሕ ለተአስፍ ክምሰልተ፣ ምነ ስካን እት ሐካይም እት ምደርሲን ልትሃገው። ደረሰ ክል ዶል ምን ቀሩጭ ቀርዖ። እብ ፍጋር እት ክሊኒክ አትቀባበሎት ልሙድ ቱ። ተምዐግ እንዴ አተ ዲቦም ዲብ ሕክምና ለገይሶ አጀኒት ሕዳም ክም ኢኮንመ ልትሀደግ። ዲገታት እግል ልሸቂ፣ እት ሸቀ ምን ገብእ፣ ለማይ ሀይ እግል ለውጃድ ቀድር። አዘ ለማይ ወላመ ዐወሊ ምን ሐፍሮ፣ ለማይ እት ከራማት ለድቁብ እንዲኮን፣ ዲብ ወቀት ሐጋይ ሐውድ ክምሰል እላይ ከእግል ትሽቀይ ትቀድርኒ። እሳት መህየኔ ምና ለህሌትካ እስክ ሳምናይ ለህሌት እስክ 11 እንደ ገብአት ለጀኒትና ኬን እንደ ጌሰ አስመረ እንደ ጌሰ ለትዕብለላ ምን ቅሩብ እንደ ደርሳ እግል እቴ አዋልድ አንሳት ልግባ ወላተብዕን እምበር መሻክል ምን ቅሩባም እግል ልድረሶ ክኒ ወማይ ነዲፍ እግል ልግባ ግና። አልሙሂም ትምኔት ዐባይ ገአት ምን ገብእ ብዙሕ ህሌት። እለ ሓለት እላ እት ቅሩባት እግል ትትበደል ክምሰልቱ ለለአሽር ሐብሬ ሂብትነ ህሌት። እት አቅሊም ምግብ መስኡል ቅስም አርድ ወሐርስ አሰይድ የማነ አባይ እበ ሐበረያ፣ ዐወሊ እግል ልትሐፈር እሎም ሜዛንየቱ ፋግረት ወመሽሩዑ ጽቡጥ ሰበት ሀላ፣ እት ሰነት 2018 ምን መሕገዝ ማይ እግል ለአባሩ ሰእየት ህሌት።